नमस्कार बंधुगण वेलकम टू एजुकेशन पॉइंट चैनल। तेरे बंधुगण आपण फोन थे न्यू वीडियो बा न्यू वैकेंसी बा न्यू इनफॉरमेशन नहीं कि आसी आम ओडिशा रे जोठा रही जूनियर अध्यापक और अध्यापिका नियुक्ति जोटा आपरे पीजीटी वैकेंसी रही। तेज आसन देखा आज कौन कौन वैकेंसी अच्छी ये जूनियर अध्यापक और अध्यापिका नहीं। तो आप जानते एठार वैकेंसी बहुत प्रकार रही वैकेंसी जमी बालबाटिका पाखर पूरा जूनियर अध्यापिका अध्यापक सब प्रकार वैकेंसी अच्छी ऑल सब्जेक्ट्स वैकेंसी रही। ता सहित नॉन टीचिंग पोस्ट रही जमीक नर्स पोस्ट रही। देखो जो मैंने नर्सिंग कोर्स कर सब पोस्ट इलिजिबल हो पारे। या बहुल मात्रा सेयार करेंगे लाइक करेंगे आउ सब्सक्राइब कर रखिए। देखो जदि आप लाइक सेयार सब्सक्राइब कर मत मोटिवेट मिल एनकरेज मिल आउ ये न्यू न्यू अपडेट इनफर्मेशन सबुदिन मुझे आनीपारि। देखो यहाँ समस्ते आवेदन करेंगे जो वैकेंसी आसी जोटा कि विभिन्न विभाग चाकरी सुजोग रही विभिन्न विभाग मान विभिन्न सब्जेक्ट रही वैकेंसी रही। तेज आसन देखा कौ सब्जेक्ट रही वैकेंसी कौन कौन वैकेंसी अच्छी ताहा सब डिटेल्स कहबी ता सहित यार आवेदन प्रक्रिया चयन प्रक्रिया कही रखी। आपण मैंने बहुत मत देखुं लाइक करना सेयार करना सब्सक्राइब मत करूना। देखो जदि आप लाइक गोटे कर सेयार मत कर सब्सक्राइब मत कर जहाँद्वारा मत मोटिवेट और एनकरेज मिले सहित इनफर्मेशन इजिली समस्त पाखे पहुँची पार्टी जहाँद्वारा से जो मैंने जॉब नीडिया जॉब सिकर थे से से बहुत हेल्पफुल हो पार। तेणुक आप लाइक निहाती करूँ मत मोटिवेट और एनकरेज से दिंतु। देखो पोस्ट जूनियर अध्यापक और अध्यापिका जहाँ आम सर्ट्रे पीजीटी कहीपर और सब्जेक्ट रही। तो देखो सब प्रकार सब्जेक्ट रही। तो आपण मैंने बहुत पिला डाउट था कें जिला रही वैकेंसी देखो आज आसी जोटा कि आपशार मैक्सीम जिला मान रही वैकेंसी जोटा कि 7 ରୁ 7 पाखे भी जिला रही वैकेंसी रही जोटारे समस्ते आवेदन करेंगे। जो मैंने सब कमेंट बॉक्स कहते जो जो जिला रही वैकेंसी कहते सब जिला वैकेंसी आसी आज। तो आप सब वैकेंसी वीडियो माध्यम आप पाइपर। देखो ता सहित बालबाटिका पोस्ट रही माने बालबाटिका पाखर ऑल पोस्ट जमीक टीजीटी पीआरटी आउ पीजीटी। तो आप बहुत डाउट रखे से क्लीयरली कहीदेली। तो ऑल पोस्ट रही वैकेंसी ऑल सब्जेक्ट रही वैकेंसी तेज आसन देखा तार योग्यता कौन रही। देखो +2 पास डीसीटी कोर्स जो मैंने करेंगे बालबाटिका आउ जूनियर अध्यापिका आउ अध्यापिका पीजीटी जो मैंने पोस्ट मास्टर डिग्री कनसर्न सब्जेक्ट करेंगे जहाँ आप फिजिक्स आप्लाय करेंगे फिजिक्स करेंगे ताहले इलिजिबल हो पारे। देखो यार आवेदन प्रक्रिया सेमती किसी ना सब रही वालकन इंटरव्यू जो मैंने इंटरव्यू भल परफॉर्मेंस करेंगे से सिलेक्शन हो आ मार्क बेसिस चयन कर। देखो आवेदन समय जेहतु आवेदन सेमती किसी ना तेणुक आपने इंटरव्यू समय आप्लिकेसन फर्माट सहित जो आप्लिकेसन फर्माट आप डिस्क्रिप्शन लिंक सब पाइबे जहाँद्वारा आप आप्लिकेसन फर्माट सहित सब डॉक्यूमेंट्स अटैच करी आप इंटरव्यू फेस करें। जदि आप भल माने साक्षात्कार कर इंटरव्यू भल रोचे ताहले आप सिलेक्शन हो जाए। तबे देखो ये रहा वैकेंसी जी आपण जोटा कि रही ओडिशार मैक्सीम जिला मानक रही वैकेंसी जोटा कि जूनियर अध्यापिका और अध्यापिका नियुक्ति कहे ऑल सब्जेक्ट रही वैकेंसी। जदि यहाँ पर किसी डाउट हुए ताले कमेंट बॉक्स मत कहींपारे। तेज आसन देखा सब वैकेंसी जहाँ अच्छी तो सर्टली देखी नेबा ता पूर्व आपण कहूँ जदि आप चैनल प्रथम थर भी अच्छा ताले सब्सक्राइब करने लाइक करने और सेयार कर रखिए। तेज आसन देखा देखो ये रही बलांगीर जिले में वैकेंसी जोटा बहुत पिला डाउट था बलांगीर जिले वैकेंसी विषय तो आसी जोटा वैकेंसी जोटा कि केवीएस तरफ आसी जो वैकेंसी अच्छी ऑल पोस्ट रही जोटा आप देखिए बलांगीर नंबर केवी नंबर 1 जोटा अच्छी तो नंबर 1 आसी जोटा कि वालकन इंटरव्यू अच्छी तो डिफरेंट डिफरेंट टीचिंग पोस्ट रही जमीक पीजीटी पाखर रही बालबाटिका पर्यटन सब प्रकार वैकेंसी अच्छी। तो आपने निहाती आवेदन करेंगे यार कौन आवेदन प्रक्रिया सेमती किसी ना वालकन इंटरव्यू जेहतु अच्छी तो आपने कनसर्न डेट्रे आ टाइम देखो डेट रही आउ टाइम अनुसार आपने पहुँचे रही। देखो यहाँ प्योरली ये मेंशन अच्छी पार्ट टाइम कंट्राक्चुअल टीचर तो से अनुसार आपने बुझी रखुँ आउ यार फुल डिटेल्स आपने डिस्क्रिप्शन लिंक पाई पारे। तेज आस देखिए नेक्स्ट कौ जिले वैकेंसी आपको सर्टली कही रखी। जदि आप विषय बहुत जाना चाहते हैं कमेंट बॉक्स कहे ताहले आपने डिस्क्रिप्शन लिंक ये जॉइन करके सब डिटेल्स पाइबे। देखो सुंदरगढ़ जिले में आसी वैकेंसी पुणी थे आसी जोटा आप बहुत पिला डाउट था केवे आस वैकेंसी तो देखो सुंदरगढ़ जिले में आसी वैकेंसी जोटा कि केवीएस केंद्रीय विद्यालय तरफ आसी वैकेंसी रही जोटा आप देखिपे बंधमुंडार तरफ माने केवी जोटा रही सुंदरगढ़ बंधमुंडा
ଅଞ୍ଚଳର ରହିଛି କେବି ସେଇ ରହିଛି ଭ୍ୟାକେନ୍ସି ରହିଛି। ତେବେ ଆସନ୍ତୁ ଦେଖିବା କ'ଣ କ'ଣ ଭ୍ୟାକେନ୍ସି ଅଛି ତାହା ମଧ୍ୟ ମୁଁ ଆପଣମାନଙ୍କୁ ଦେଖାଇ ନେବି। ଦେଖନ୍ତୁ ଏହାର ଡେଟ୍ ଇଣ୍ଟରଭ୍ୟୁ ଡେଟ୍ ମଧ୍ୟ ଆସିଯାଇଛି ଯେଉଁଟା ଆପଣ ଦେଖିପାରୁଥିବେ। ତେଣୁ ୱାଲକିନ୍ ଇଣ୍ଟରଭ୍ୟୁ ହେବ ଯେଉଁଟା ରହିଛି 22 ତାରିଖ ଅଛି। ତ ଆପଣମାନେ ଜଲ୍ଦି ଜଲ୍ଦି ରେଡ଼ି ହେଇ ସବୁ ଡକ୍ୟୁମେଣ୍ଟ ସାଙ୍ଗ ନେଇକି ଯିବେ। ଟାଇମ୍ ଅଛି 8ଟାରୁ 9:30 ଭିତରେ ରିପୋର୍ଟିଂ ଟାଇମ୍ ବା ରେଜିଷ୍ଟ୍ରେସନ୍ ଟାଇମ୍। ତ ଆପଣ ସେଇ ଅନୁସାରେ ପହଞ୍ଚିବେ କିନ୍ତୁ ସାଙ୍ଗରେ ସବୁ ଡକ୍ୟୁମେଣ୍ଟସ୍ ନେଇକି ଯିବେ। ଯଦି ଆପଣ ଦେଖନ୍ତୁ ପିଜିଟି ଆବେଦନ କରୁଛନ୍ତି, ଆପଣ ଜାଣିଥିବେ ପିଜିଟି ପୋଷ୍ଟ ମାନେ ପୋଷ୍ଟ ଗ୍ରାଜୁଏଟ୍ ୱିଥ୍ ବିଇଡ଼ି ଥିବ, ତାହେଲେ ଆପଣମାନେ ଏଲିଜିବଲ୍ ହୋଇପାରିବେ। ସେହି ସବଜେକ୍ଟ ଅନୁସାରେ ଆପଣ ସବୁ ସାର୍ଟିଫିକେଟ୍ସ, ମାର୍କସିଟ୍, ଜେରକ୍ସ ଆଣ୍ଡ ଓରିଜିନାଲ୍, ଆଇଡେଣ୍ଟି ପ୍ରୁଫ୍, ରିଜ୍ୟୁମ୍, ଆପ୍ଲିକେସନ୍ ଫର୍ମାଟ୍, ବାୟୋଡାଟା ସବୁକିଛି ସାଙ୍ଗରେ ନେଇକି ଯିବେ। ଯଦି ଆପଣ ବାଲବାଟିକା ଆବେଦନ କରିବେ ତ ବାଲବାଟିକା ସେ ଅନୁସାରେ ଆପଣଙ୍କର ଥିବ କ'ଣ ରହିଥିବ ନା +2 ସହିତ କିମ୍ବା ଆପଣ +3 ସହିତ ଯାହା ବି ଆପଣଙ୍କର ଅଛି ଯେଉଁମାନେ +2 ପରେ DCD କରୁଛନ୍ତି, DCD ସେ କୋର୍ସ କରିଥିବେ କିମ୍ବା DNTE କୋର୍ସ କରିଥିବେ ସେମାନେ ଏଲିଜିବଲ୍ ହୋଇପାରିବେ। ସବୁ ସାର୍ଟିଫିକେଟ୍ସ ମାର୍କସିଟ୍ ସାଙ୍ଗରେ ନେଇକି ଯିବେ। ঠিক ଅଛି, ଓରିଜିନାଲ୍ ଆଣ୍ଡ ଜେରକ୍ସ କପି। ଆଉ ଯେଉଁ ଡେଟ୍ ଅଛି সেই ଅନୁସାରେ ଯିବେ, ଆପଣଙ୍କର ସେଇଠି ସିଲେକ୍ସନ୍ ହେବ। ଯଦି ଇଣ୍ଟରଭ୍ୟୁରେ ଭଲ ପରଫର୍ମାନ୍ସ କରିବେ ସିଲେକ୍ସନ୍ ହୋଇଯିବେ। এরপর দেখুন রাউরকেলা রয়েছে মধ্যে ভ্যাকেন্সি রয়েছে যেটা আপনার দেখিপারে কেন্দ্রীয় বিদ্যালয় তরফ রয়েছে ভ্যাকেন্সি রাউরকেলা সেই সেম সুন্দর জেলার। দেখুন কেতে গোটে পোস্ট দেখুন পিজিটি টিজিটি আলা পিআরটি অছি ইংলিশ ম্যাথ আন্ড সাইন্সরে সংস্কৃতরে রয়েছে। তার ডিফরেন্ট ডিফরেন্ট ইন্টরভিউ ডেট অছি। সেই ইন্টরভিউ সময় ইন্টরভিউতে যদি আপনার ভালো পরফর্মান্স করবে তাহলে সিলেকশন হয়ে যাবে। সবুর ডিফরেন্ট ডিফরেন্ট যোগ্যতা রয়েছে। যদি এরপরে কিছু ডাউট হুয়ে তাহলে কমেন্ট বক্সে মধ্যে কইপারে। আপনার জানি রাখুন যে এর কৌশি আবেদন প্রক্রিয়া সেমতি কিছু না, ডাইরেক্ট আপনার চয়ন করা। ଏବେ ଦେଖନ୍ତୁ ଭଦ୍ରକ ଜିଲ୍ଲାରେ ରହିଛି ଭ୍ୟାକେନ୍ସି ଯେଉଁଟା ରହିଛି ଓଡ଼ିଶା ଆଦର୍ଶ ବିଦ୍ୟାଳୟ ତରଫରୁ ରହିଛି ଭ୍ୟାକେନ୍ସି ଯେଉଁଟାକି ପିଜିଟି ଟିଜିଟି ଡିଫରେଣ୍ଟ ଡିଫରେଣ୍ଟ ସବଜେକ୍ଟ ରହିଛି। ଯେଉଁ ଟିଜିଟି ଓଡ଼ିଆ, ଟିଜିଟି ଇଂଲିଶ, ଟିଜିଟି ମ୍ୟାଥମେଟିକ୍ସ, ଟିଜିଟି ସାଇନ୍ସ, ଟିଜିଟି ହିନ୍ଦୀ, ଟିଜିଟି ସଂସ୍କୃତ ମଧ୍ୟ ରହିଛି ଯାହା ଦରମା ଦେଖିପାରୁଥିବେ। ଆଉ ପିଜିଟି ସେଇଭଳି ଭାବରେ ରହିଛି। ଦେଖନ୍ତୁ ଏସବୁର ଯୋଗ୍ୟତା ଦେଖନ୍ତୁ କ'ଣ କ'ଣ ସବଜେକ୍ଟରେ ଗ୍ରାଜୁଏସନ୍ ଅର୍ ବିଇଡ଼ି ପିଜି ଥିବ, ତାହେଲେ ବିଇଡ଼ି ଥିବ, ତାହେଲେ ଆପଣ ଏସବୁ ସବଜେକ୍ଟ ପାଇଁ ଇଲିଜିବଲ୍ ହୋଇପାରିବେ। ଏହାର ଆବେଦନ ପ୍ରକ୍ରିୟା ସେମିତି କିଛି ନାହିଁ, ଇଣ୍ଟରଭ୍ୟୁ ଦେବେ। ଯଦି ଇଣ୍ଟରଭ୍ୟୁ ଭଲ ପରଫର୍ମାନ୍ସ କରିବେ ତାହେଲେ ସିଲେକ୍ସନ୍ ହୋଇଯିବେ। ঠিক আছে। ଆଉ ମଧ୍ୟ ଆବେଦନ ସମୟରେ ଆପଣମାନେ ଆପଣଙ୍କର ସବୁ ଡକ୍ୟୁମେଣ୍ଟସ୍ ଆଟାଚ୍ କରି ଆପ୍ଲିକେସନ୍ ଫର୍ମାଟ୍ ଯେଉଁ ଠିକଣା ଅଛି ସେ ଠିକଣାରେ ଆପଣ ଆବେଦନ କରିବେ। ଯେଉଁ ଠିକଣାଟି ମୁଁ ଡେସ୍କ୍ରିପସନ୍ ଲିଙ୍କରେ ସବୁ ପାଇଯିବେ। ଆଉ ଏହାର ଫୁଲ୍ ଡିଟେଲ୍ସଟା ମଧ୍ୟ ସେଇଠାରେ ପାଇଯାଇପାରିବେ। ତେବେ ଆସନ୍ତୁ ନେକ୍ସଟ କେଉଁ ଜିଲ୍ଲାରେ ରହିଛି ଭ୍ୟାକେନ୍ସି। ଦେଖନ୍ତୁ ନେକ୍ସଟ ରହିଛି କଟକ ଜିଲ୍ଲାରେ ରହିଛି ଭ୍ୟାକେନ୍ସି ଯେଉଁଟା କେଭି ତରଫରୁ ରହିଛି ଭ୍ୟାକେନ୍ସି। କଟକ ଜିଲ୍ଲାରେ ବହୁତ ବଡ଼ ଭ୍ୟାକେନ୍ସି ଆସିଛି ଯେଉଁଟା ଆପଣ ଦେଖିପାରୁଥିବେ ଫିଜିକ୍ସ, କେମିଷ୍ଟ୍ରି, ଟିଜିଟିର ମଧ୍ୟ ହିନ୍ଦୀ, ଇଂଲିଶ ଅନେକ ଗୁଡ଼ିଏ ସବଜେକ୍ଟ ରହିଛି। ପ୍ରାଇମେରୀ ଟିଚର ରହିଛି, ଟିଚର ଏଜୁକେଟର ସ୍ପେଶାଲ ଏଜୁକେଟର ରହିଛି, ଏଜୁକେସନାଲ କାଉନସିଲର ରହିଛି, ଡକ୍ଟର, ଷ୍ଟାଫ୍ ନର୍ସ, ଏଇଠି ଅନେକ ଗୁଡ଼ିଏ ଆପଣ ଦେଖିପାରୁଥିବେ। ରିଜନାଲ ଲାଙ୍ଗୁଏଜ ଟିଚର, ବାଲବାଟିକା ମଧ୍ୟ ରହିଛି 3ଟି ଭ୍ୟାକେନ୍ସି। ତ ଏଇଭଳି ଅନେକ ଭ୍ୟାକେନ୍ସି ଅଛି ଯେଉଁଟା ଆପଣ ଦେଖିପାରୁଥିବେ। କଟକର କେବି ନମ୍ବର 1ରେ ରହିଛି ଭ୍ୟାକେନ୍ସି। କେବି ନମ୍ବର 1, କେବି ନମ୍ବର 2 ଏମିତି ମେନସନ୍ ରହିଛି ଯେଉଁଟା ଆପଣ ଦେଖିପାରୁଥିବେ। କ୍ଲିୟରଲି ମାନେ ମେନସନ୍ ରହିଛି। ତା ସହିତ ଏହାର ଆବେଦନ ପ୍ରକ୍ରିୟା ଦେଖନ୍ତୁ। ଯେଉଁମାନେ ଅଛନ୍ତି ଦେଖନ୍ତୁ ଓରିଜିନାଲ୍ ଟେଷ୍ଟିମୋନିଆଲ୍ ଆଣ୍ଡ ସେଲ୍ଫ ଆଟେଷ୍ଟେଡ୍ କପି ଡକ୍ୟୁମେଣ୍ଟ, ସେଲ୍ଫ ଆଟେଷ୍ଟେଡ୍ ବାୟୋଡାଟା ସହିତ ସବୁ ପ୍ରଡ୍ୟୁସ୍ ଫର୍ ଭେରିଫିକେସନ୍ ସବମିସନ୍। ଇଣ୍ଟରଭ୍ୟୁ ଯେଉଁ ଡେଟ୍ ଅଛି ଇଣ୍ଟରଭ୍ୟୁ ଡେଟ୍ সেই ଅନୁସାରେ ଆପଣମାନେ ଯିବେ। ସବୁ ଡକ୍ୟୁମେଣ୍ଟ ସହିତ ଆପ୍ଲିକେସନ୍ ଫର୍ମାଟ୍, ବାୟୋଡାଟା ବାୟୋଡାଟା କହୁଛେ, ରିଜ୍ୟୁମ୍, ପାସପୋର୍ଟ ସାଇଜ୍ ଫଟୋ ସବୁ ଡକ୍ୟୁମେଣ୍ଟ ସାଙ୍ଗ ନେଇକି ଆଉ ହେଲା ଆପଣଙ୍କର ପୋଷ୍ଟ ଅନୁସାରେ ସବୁ ଯୋଗ୍ୟତା ଅନୁସାରେ ଯାହା ବି ରହିଛି ଆପଣଙ୍କର ସବୁ ଡକ୍ୟୁମେଣ୍ଟସ୍ ନେଇକି ଯିବେ। ଯଦି ଏହାପରେ କିଛି ଡାଉଟ୍ ହୁଏ ତାହେଲେ କମେଣ୍ଟ ବକ୍ସ ମୋତେ କହିପାରିବେ। କିନ୍ତୁ ଆପଣମାନେ ଟାଇମ୍ ବିଫୋର୍ ଟାଇମ୍ରେ ପହଞ୍ଚିବେ। ଡେଟ୍ ମଧ୍ୟ ଦେଖନ୍ତୁ 23 ତାରିଖ ମଧ୍ୟ ରହିଛି। ତ ଜଲ୍ଦି ଜଲ୍ଦି ଆପଣମାନେ ରେଡ଼ି ହେଇଯିବେ, ସବୁ ଡକ୍ୟୁମେଣ୍ଟସ୍ ନେଇକି ଯିବେ। ତେବେ ଆସନ୍ତୁ ଦେଖିବା ନେକ୍ସଟ। ଦେଖନ୍ତୁ OMAV ତରଫରୁ ରହିଛି ଭ୍ୟାକେନ୍ସି ଯେଉଁଟା କୋରାପୁଟ ଜିଲ୍ଲାରେ ରହିଛି ଭ୍ୟାକେନ୍ସି। ଯେଉଁଟା ଆପଣଙ୍କ ଠିକଣା ଅଛି ସେ ଠିକଣାରେ ଆପଣ ଆବେଦନ କରିବେ। 28 ଫେବୃଆରୀ ଆଗରୁ ଆବେଦନ କରିବେ। ପିଜିଟି ଆଉ ଟିଜିଟିର ରହିଛି। ଏହାର ଫୁଲ୍ ଡିଟେଲ୍ସଟା ଆପଣମାନେ ଡେସ୍କ୍ରିପସନ୍ ଲିଙ୍କରେ ପାଇଯାଇପାରିବେ। ଯଦି ଜଲ୍ଦି ଜଲ୍ଦି ଆବେଦନ କରିନେବେ ଡେଟ୍ ମଧ୍ୟ ସରି ଆସିବ। ଆଉ ମଧ୍ୟ ଆସିଛି ଭ୍ୟାକେନ୍ସି ଯେଉଁଟା ରହିଛି କଣ୍ଟ୍ରାକ୍ଚୁଆଲ୍ ପୋଷ୍ଟ ରହିଛି ଯେଉଁଟାକି ରହିଛି ଉତ୍କଳ ବାଳାସନ ତରଫରୁ ରହିଛି ଭ୍ୟାକେନ୍ସି ଯେଉଁଟାକି ଯାଜପୁର ଜିଲ୍ଲାରେ ରହିଛି ଭ୍ୟାକେନ୍ସି। ଯେଉଁଠି ডিফরেন্ট ডিফরেন্ট পোস্ট রয়েছে ভ্যাকেন্সি। এর মধ্যে ফুল ডিটেলসটা আপনার ডেস্ক্রিপশন লিঙ্করে পাইযাইপারে। ଟିକେ জলদি জলদি আবেদন କରିନେବେ। ତେବେ ଆସନ୍ତୁ ଦେଖିବା ନେକ୍ସଟ ଭ୍ୟାକେନ୍ସି କ'ଣ ରହିଛି। ସେ ସେମ୍ କଟକ ଜିଲ୍ଲାରେ ଯେଉଁ ଭ୍ୟାକେନ୍ସି ରହିଛି ଯେଉଁଟାକି ରହିଛି 28 ଫେବୃଆରୀ ଆଗରୁ ଆବେଦନ କରିବେ। ଯେଉଁଠି ପିଜିଟି ଟିଜିଟି ଦେଖିପାରୁଥିବେ ଆପଣ ପିଜିଟିର କେତେ ଗୁଡ଼ିଏ ସବଜେକ୍ଟ ତାର ମଧ୍ୟ ଯୋଗ୍ୟତା ମଧ୍ୟ ମେନସନ୍ ରହିଛି। ଦରମା ଦେଖନ୍ତୁ ଆପଣ ଟିଜିଟି ଇଂଲିଶ, ଟିଜିଟି ଓଡ଼ିଆ ଏସବୁ ରହିଛି। ଏହାପରେ ମଧ୍ୟ ଆପଣମାନେ ଆବେଦନ କରିପାରିବେ। ଏହାର ଆବେଦନ ପ୍ରକ୍ରିୟା ଦେଖନ୍ତୁ ରହିଛି ଅଫଲାଇନ୍ ରହିଛି। ଯେଉଁ ଠିକଣା ସେ ଠିକଣାରେ ଆପଣ 28 ଫେବୃଆରୀ ଆଗରୁ ଆବେଦନ କରିବେ। ତାପରେ ସେମାନେ ଇଣ୍ଟରଭ୍ୟୁ ପାଇଁ
ମେନସନ୍ ମାନେ ଆପଣଙ୍କୁ ଇନଫର୍ମେସନ୍ କରିବେ ଯେଉଁ ଡେଟ୍ରେ ଇଣ୍ଟରଭ୍ୟୁ ଅଛି ସେଇ ଇଣ୍ଟରଭ୍ୟୁ ଆପଣ ମଧ୍ୟ ଯାଇପାରିବେ ଠିକ୍ ଅଛି। ଦେଖନ୍ତୁ ବୁଝି ରଖନ୍ତୁ ଏହାର କୌଣସି ଆବେଦନ ପ୍ରକ୍ରିୟା ସର୍ଟଲି ରହିଛି ଯେଉଁଟାକି ଆପଣ ଅଫଲାଇନ୍ରେ ଆବେଦନ କରିବେ, ଯେଉଁଟାକି ଆପଣଙ୍କ ବାୟୋଡାଟା ବା ଆପ୍ଲିକେସନ୍ ଫର୍ମାଟ୍ ସହିତ ସବୁ ଡକ୍ୟୁମେଣ୍ଟସ୍ ଆଟାଚ୍ କରି ଆପଣ ଆବେଦନ କରିବେ। ତାପରେ ଚୟନ ପ୍ରକ୍ରିୟା ଇଣ୍ଟରଭ୍ୟୁ ରହିଛି, ଯେଉଁମାନେ ଇଣ୍ଟରଭ୍ୟୁ ଭଲ ପରଫର୍ମାନ୍ସ କରିବେ ସିଲେକ୍ସନ୍ ହେବେ। ମଧ୍ୟ ଜାଣି ରଖନ୍ତୁ ଯେ ଇଣ୍ଟରଭ୍ୟୁଟା ଯେଉଁ ଡେଟ୍ ଅଛି ଆଉ ଟାଇମ୍ ଅଛି, ବିଫୋର୍ ଟାଇମ୍ରେ ପହଞ୍ଚିବେ ଆଉ ଡେଟ୍ ମଧ୍ୟ ଦେଖିଯିବେ ଭଲ ଭାବରେ। ଭିଡ଼ିଓଟି ଭଲ ଲାଗିଲେ ଲାଇକ୍ କରିଦେବେ, ସେୟାର କରିଦେବେ। ଥ୍ୟାଙ୍କ ୟୁ ଫର୍ ଦିସ୍ ୱାଚିଂ।